ແລະ ໃນຕອນນີ້ເຂົ້າມາສູ່ໃນໄລຍະ The Best of Products ເນາະ ເຊິ່ງວ່າໃນຕອນນີ້ກໍຍັງຢູ່ກັບທາງສາວແພດທີ່ວ່າມີອີກໜຶ່ງຜະລິດຕະພັນຢາກຈະມາແນະນຳ. ເຈົ້າ. ນອກຈາກວ່າຈະມີອາຫານເສີມກ່ຽວກັບເລື່ອງຂອງການຄວບຄຸມນ້ຳໜັກແລ້ວ ຍັງມີດີທັອກ. ອັນນີ້ດຽວເລົ່າໃຫ້ຟັງແດ່ ເປັນຜະລິດຕະພັນ ตัวนี้เนี่ยเป็นดีท็อกซ์เนี่ยก็คือเราทำมา ตอนแรกเราก็กะว่าทำให้ลูกค้าเฉยๆ เพราะว่าลูกค้าหลายๆ ท่านเนี่ยที่ทานลดน้ำหนักอะ เขาก็ คืออันเนี้ยเป็นทุกที่นะคะ ก็คือ เจ้า จะแบบเหมือนว่าเขาจะบอกว่า เอ้ย เขาถ่ายยาก หรือว่าบางทีเนี่ย อันเนี้ยคือสำคัญ คือบางคนไม่อ้วน ผอม แต่มีพุง อ๋อ คนผอมแต่มีพุง เราก็เลยแบบ อ่ะ ตัวเนี้ยทำมาตอบ แบบมาตอบโจทย์คนที่แบบว่าเขาผอมแต่มีพุงอะไรพวกเนี้ย เราก็เลยลองทำตัวนี้ออกมา แต่ปรากฏว่ากระแสตอบรับมันดีมาก เพราะว่าคือบางคนอะ เขาเคยกินตัวที่เป็นแบบไฟเบอร์จากผักจากอะไรเงี้ย แล้วเขารู้สึกเหม็นเขียว กินยาก หรือว่าเวลาถ่ายแล้วปวดบิดอะไรเงี้ย แต่ของเราเนี่ยเป็นรสแอปเปิลเมลอน คือทานง่าย กลิ่นหอม รสชาติเหมือนน้ำผลไม้เลย แล้วก็ตัวนี้เนี่ยไม่ถ่ายไม่ปวดบิด และส่วนสารสกัดของเราเนี่ยก็จะมีผลไม้ห้าชนิด มีแอปเปิล โดย เมลอน องุ่น กีวี เลมอนนะคะ แล้วก็ตัวเมลอนของเราเนี่ยเคลมเป็น SOD ด้วย บางคนแบบ SOD คืออะไรเงี้ย SOD เนี่ยคือสารต้านอนุมูลอิสระที่ดีที่สุดในโลก โอ้ SOD ไอสารต้านอนุມູນອິດສະຫຼະທີ່ດີທີ່ສຸດໃນໂລກเนี่ย ตัวเนี้ยดีกว่าคอลลาเจน ตอนเนี้ยที่เขาวิจัยมานะคะ ໃຊ່ ສະແດງວ່າສາມາດຮັບປະທານໄປແລ້ວເນາະ ກໍໄດ້ກ່ຽວກັບເລື່ອງຂອງຜິວພັນ ໃຊ່ ໄປພ້ອມ ໃຊ່ ຖືກຕ້ອງຄ່ະ ອໍ ໄດ້ເລື່ອງຜິວພັນດ້ວຍ ไม่โทรม ผิวพรรณดีขึ้น อะไรอย่างเงี้ยค่ะ ເຈົ້າ ແລ້ວຈຸດເດັ່ນໆຂອງດີທັອກນີ້ແມ່ນຈຸດໃດທີ່ວ່າເດັ່ນທີ່ສຸດຂອງ ກໍຕົວນີ້ຈິງໆ ຈຸດເດັ່ນຫຼາຍຕົວມາກ ແຕ່ເດັ່ນທີ່ສຸດກໍຄືລະບົບຂັບຖ່າຍ ລະບົບຂັບຖ່າຍ ທານໄປແລ້ວເນີ້ຍ ລະບົບຂັບຖ່າຍດີ ຖ່າຍດີ ຄືຢ່າງທີ່ຊາບເນີ້ຍ ຄົນເຮົາລຳໄສ້ເນີ້ຍ ຂ້າງໃນເນີ້ຍ ຂດຢູ່ລວມກັນ 10 ເມດນະຄະ ທັງລຳໄສ້ໃຫຍ່ ລຳໄສ້ເລັກອະ ມັນຍາວມາກ ເພາະສະນັ້ນເນີ້ຍ ເວລາເຮົາຂັບຖ່າຍເອງອະ ຂອງເສຍມັນອອກມາບໍ່ໝົດ ອໍ ມັນກໍຈະໄປຕິດຕາມຜະໜັງ ຕາມລຳໄສ້ຕ່າງໆ ອະໄລເງີ້ຍ ເຈົ້າຕົວເນີ້ຍກໍຈະໄປຊ່ວຍໃຫ້ເຮົາຖ່າຍອອກມາໝົດ ວ້າວ ແລ້ວມີໃນດີທັອກນີ້ ສຳລັບຄົນທີ່ວ່າກິນແລ້ວແພ້ງ່າຍ ສຳລັບກິນແພ້ງ່າຍນີ້ມີຜົນຂ້າງຄຽງບໍ່? ຕົວນີ້ທານໄດ້ທຸກຄົນຄ່ະ ທານໄດ້ທຸກຄົນເນາະ ไม่ຈຳກັດອາຍຸ ไม่ຈຳກັດ ไม่ຈຳເປັນ ຕົວເນີ້ຍມີໂລກປະຈຳຕົວກໍທານໄດ້ ຖ້າຢ່າງຕົວລົດນ້ຳໜັກເນີ້ຍ ຖ້າເປັນຄົນເປັນເບົາຫວານ ຫຼື ໂລກຫົວໃຈ ອະໄລເງີ້ຍ ເຂົາກໍຈະ ไม่ໃຫ້ທານ ເພາະວ່າສານສະກັດບາງຕົວກໍไม่ເຂົ້າໃຊ່ໄໝຄະ ແຕ່ຕົວດີທັອກເນີ້ຍທານໄດ້ທຸກຄົນ ໂອ້ ສະແດງວ່າທຸກເພດທຸກໄວ ໃຊ່ ສາມາດຮັບປະທານໄດ້ເນາະ. ແລ້ວສຳລັບວິທີຮັບປະທານນີ້ ເຮົາຕ້ອງກິນຕອນໃດ ແລ້ວກໍຕ້ອງກິນມື້ໜຶ່ງຈັກຊອງ ຈຶ່ງຄ່ອຍຈະເຫັນຜົນ? ຄ່ະ ຕົວນີ້ເນີ້ຍ ຊົງທານກ່ອນນອນວັນລະໜຶ່ງຊອງກໍພໍ ມື້ລະໜຶ່ງຊອງເທົ່ານັ້ນ ໃຊ່ ແຕ່ວ່າຖ້າທານຈິງໆເນີ້ຍ ແພດວ່າອາທິດໜຶ່ງອະ 2 ເຖິງ 3 ວັນພໍ ເພາະວ່າເຮົາໃຫ້ຮ່າງກາຍເຮົາໄດ້ຖ່າຍເອງດ້ວຍ ຄືໄມ່ໃຊ້ຕົວຊ່ວຍຕະຫຼອດ ໃຊ້ອາທິດໜຶ່ງ 2 ເຖິງ 3 ວັນກໍພໍ ຫຼືວ່າແພດຈະໃຊ້ວິທີເນີ້ຍ ຄືເວລາຈະໄປງານ ເຮົາຈະແບບ ຢາກຈະໜ້າທ້ອງແບນອະໄລເງີ້ຍ ກິນກ່ອນເລີຍ ວັນກ່ອນທີ່ຈະໄປງານ ໃສ່ຊຸດໄຫນກໍດູເພລຽວ ດູມີເອວ ໃຊ່ຄ່ະ ແລ້ວກໍຕື່ນມາກໍຈະເຮັດໃຫ້ລະບົບຂັບຖ່າຍດີຂຶ້ນ ໃຊ່ ເນາະ ຄ່ະ ແລ້ວດຽວໃຫ້ທາງສາວແພດແນະນຳດີກວ່າວ່າຕ້ອງ ແມ່ນ ກິນ ຕ້ອງຊົງແບບໃດ ແລ້ວກໍໃສ່ນ້ຳແນວໃດເນາະ. ໄດ້ ໄດ້ ຄ່ະ ອັນນີ້ກໍຈະເປັນດ້ານໃນຂອງເຮົານະຄະ ຕົວດີທັອກ ໂດຍ ນີ້ກໍຈະມີ ຂ້າງຫຼັງຈະເປັນສານສະກັດ ແລ້ວກໍດ້ານໜ້າຈະເປັນແບບນີ້ ກໍງ່າຍໆເລີຍເນີ້ຍຄ່ະ ແລ້ວສຳລັບນ້ຳນີ້ ນ້ຳອຸ່ນນ້ຳເຢັນນີ້ໄດ້ເບິດເລີຍແມ່ນບໍ່? ຈິງໆເນີ້ຍໄດ້ໝົດ ໄດ້ທັງນ້ຳອຸ່ນນ້ຳເຢັນ ແຕ່ແພດອະຊອບທານກັບນ້ຳເຢັນ ເພາະວ່າມັນອະລ່ອຍໄງ ມັນບາງທີອາດຈະໃຊ້ເວລາຊົງນານກວ່ານິດດຽວ ໄມ່ກີ່ວິອະໄລເງີ້ຍ ບາງຄົນແບບຢາກໄດ້ລະລາຍເລັວອະໄລເງີ້ຍໃຊ່ໄໝ ແຕ່ແພດວ່ານ້ຳເຢັນອະອະລ່ອຍ ຄືເໝືອນທານກັບ ມັນ ຄືກັບເວລາເຮົາແບບກິນນ້ຳໝາກໄມ້ ໃຊ່ ໃຊ່ ມັນຈະໄດ້ກິນ ເໝືອນກິນນ້ຳຜົນລະໄມ້ເລີຍເນາະ ຄ່ະ ເນີ້ຍ ກໍເທລົງໄປແລ້ວກໍຄົນນິດດຽວກໍລະລາຍລະ ນີ້ຖືວ່າແປັບດຽວເນາະ ສັງເກດວ່າມັນຈະເປັນແບບນີ້ເລີຍ ຈະເປັນນ້ຳສີຂຽວແບບນີ້ເລີຍເນາະ ຊຶ່ງວ່າກິ່ນເນາະ ເປັນກິ່ນທີ່ຫອມສົດຊື່ນ ໃຊ່ ກິ່ນແອັບເປິ້ນເມລອນເລີຍ ໂດຍເນາະ ດຽວເຮົາລອງຊິມລົດຊາດເບິ່ງວ່າ ຄືດັ່ງທີ່ສາວແພດໄດ້ບອກໄປວ່າ ດື່ມງ່າຍ ແລ້ວກໍຈະບໍ່ມີກິ່ນເໝັນຂອງຜັກ ຫຼືວ່າໝາກໄມ້ຕ່າງໆເນາະ. ເນາະ ເປັນລົດຊາດທີ່ເອີ້ນວ່າ ຄັນບາງຄົນເຫັນແບບນີ້ຊິຄິດວ່າມັນຈະສົ້ມເກີນໄປບໍ່ເນາະ ແຕ່ວ່າບໍ່ແມ່ນເລີຍເນາະ ມັນຈະສົ້ມໜ້ອຍໜຶ່ງເນາະ ອົມຫວານໜ້ອຍໜຶ່ງ ແຕ່ວ່າລົດຊາດນີ້ດື່ມງ່າຍ ແລ້ວກະທີ່ສຳຄັນແມ່ນດື່ມເຂົ້າໄປແລ້ວມັນຈະຫອມສົດຊື່ນເລີຍເນາະ. ໃຜທີ່ວ່າຢາກລອງນີ້ເນາະ ແນະນຳເລີຍທີ່ແບບວ່າອາດຈະເຄີຍກິນຍີ່ຫໍ້ອື່ນມາແລ້ວ ແລ້ວແບບມັນກິນຍາກ ດື່ມຍາກ ຊິກະລອງໂຕນີ້ເບິ່ງເນາະ ແຕ່ວ່າແຊບ ກິ່ນຫອມອີ່ຫຼີ ຫອມອີ່ຫຼີ ລອງດົມເບິ່ງໄດ້ບໍ່? ລອງດົມເບິ່ງເນາະ ຫອມອີ່ຫຼີ. ທານງ່າຍ. ຫອມເດ້. ໂດຍເນາະ. ມັກກິນນີ້ມັກອີ່ຫຼີແບບ ດຽວຊິໄດ້ລອງ ຫຼັງຈາກແລ້ວລາຍການແລ້ວຊິໄດ້ລອງ. ແມ່ນເນາະ ຕ້ອງໄດ້ລອງ. ໂດຍ ແລ້ວສຳລັບໂຕນີ້ເນາະ ຖືວ່າຫຼາຍຄົນກະໄດ້ລອງໄປແລ້ວ ແລ້ວກະຣີວິວຈາກລູກຄ້າ ລູກຄ້າໂຕຈິງເລີຍເນາະ ອັນນີ້ເນາະ ຖືວ່າເປັນຈັ່ງໃດເນາະ ຜົນຕອບຮັບຈາກລູກຄ້າ? ผลตอบรับของเราดีมากค่ะ ลองไปดูได้ในเพจ เราจะมีรูปลูกค้า ของเราเนี่ยเป็นรีวิวจริงทั้งหมด แล้วเป็นของลูกค้าเลยทั้งหมด ก็คือผลตอบรับมันดีอะ ทั้งตัวลดน้ำหนักแล้วก็ดีท็อกซ์ จริงๆ ดีท็อกซ์เนี่ยเรากะทำออกมาแบบไม่ได้ คือทำออกมาสำหรับลูกค้าเก่าอะไรเงี้ย แต่ว่ากลายเป็นว่าตัวเนี้ยขายดีมาก ໂອ້ ແລ້ວຢາກຮູ້ວ່າມາຂາຍ ເອົາເຂົ້າມາຈຳໜ່າຍຢູ່ລາວນີ້ມັນດົນແລ້ວບໍ່? ແລ້ວຜົນຕອບຮັບຢູ່ລາວໄດ້ດີບໍ່? จริงๆ เนี่ย ลาวเนี่ยเราเพิ่งเอาเข้ามาเลยนะคะ ໂອ້ เริ่มต้นมาจากที่ว่าตอนแรกเนี่ยเราขายที่ไทย แล้วมีลูกค้าลาวเนี่ยทักเข้ามาแบบสนใจตัวลดน้ำหนัก เราก็ส่งไปให้เขาลอง ทีนี้พอลองแล้วเขาฟีดแบ็กดี เขาลดน้ำหนักจริง เขาก็เลยบอกว่า เอ้ย ขอเป็นตัวแทนได้ไหม ໂອ້ ทีนี้พอขอเป็นตัวแทนเราก็โอเค ก็ส่งของให้เขา ทีนี้พอเขาเริ่มขายดีเนี่ย มันก็จะเริ่มมีปัญหาเรื่องค่าขนส่ง ก็จะมี แล้วก็ลาวเนี่ยมีหลายแขวงใช่ไหมคะ ໂດຍ เราก็เลยเริ่มคิดว่า เออ อย่างเงี้ยเราเอาเข้ามาขายที่ลาวดีกว่า แล้วก็กระจายให้ตัวแทนเนี่ยเป็นคนขาย ทีเนี้ยลูกค้าจะได้เข้าถึงได้ง่าย มากกว่าการที่จะมาส่งไปรษณีย์ ไม่ຕ້ອງรອເວລາດ້ວຍ เนี่ย ເນາະ ແລະ ປັດຈຸບັນນີ້ກໍຖືວ່າມີຈຳໜ່າຍຢູ່ໃນລາວແລ້ວ ໃຊ່ ເນາະ ຄ່ະ ແລະ ທີ່ສຳຄັນມາຢ້ຳເລື່ອງຂອງມາດຕະຖານ ແລະ ຄວາມປອດໄພດີກວ່າ ເພາະຫຼາຍຄົນບອກວ່າ ໂອ້ຍ ດຽວນີ້ຫຼາຍຜະລິດຕະພັນຢູ່ໃນທ້ອງຕະຫຼາດ ແມ່ນ ບໍ່ຮູ້ຊິເລືອກໂຕໃດດີເນາະ ຄ່ະ ສຳລັບຜະລິດຕະພັນຂອງເຮົາແມ່ນຖືວ່າໄດ້ຮັບມາດຕະຖານສາກົນແມ່ນບໍ່ເນາະ ໂຕນີ້? ໃຊ່ค่ะ ของเราเนี่ยมีทั้ง อย. มีทั้ง FDA ค่ะ ก็คือสามารถเสิร์ชได้เลย ชื่อของเราเนี่ยตรงกับຜະລິດຕະພັນເລີຍ. ໂອ້ ແລ້ວບາງຄົນທີ່ວ່າຕິດຕາມລາຍການຢູ່ ຫຼືວ່າຢາກຈະເປັນຕົວແທນຈຳໜ່າຍ ຢາກຈະລອງເອົາຜະລິດຕະພັນນີ້ໄປລອງໃຊ້ຮັບປະທານເບິ່ງນະ ຕ້ອງຕິດຕໍ່ພົວພັນເອົາທາງໃດ? ค่ะ ก็ ເຈົ້າ ສາມາດຕິດຕໍ່ມາໄດ້ເລີຍນະຄະ ທີ່ LINE @YS Thailand ຫຼືວ່າຕິດຕໍ່ມາທາງເພຈກໍໄດ້ ທັງເພຈ YS Thailand ແລະ YS ລາວ ຄ່ະ. ໂອ້ ສາມາດຕິດຕໍ່ໄດ້ທັງສອງແຟນເພຈເລີຍເນາະ ຄ່ະ ບໍ່ວ່າຈະເປັນ YS ລາວ ລາວ ຫຼືວ່າຈະເປັນໄທແລນເນາະ ເຈົ້າ ຊຶ່ງວ່າຕິດຕໍ່ເຂົ້າໄປ ຢາກຈະເປັນດີລເລີລາຍໃຫຍ່ ຫຼືວ່າ ໃຊ່ ຢາກຈະສະໝັກຕົວແທນຈຳໜ່າຍ ຫຼືວ່າຢາກຈະລອງສັ່ງມາ ໃຊ່ ແບບນີ້ ຄ່ະ ເພາະວ່ານີ້ເຮົາກຳລັງຈະເປີດຮັບສະໝັກຕົວແທນລາຍໃຫຍ່ ແລ້ວກໍ ໂອ້ ຕອນນີ້ເຮົາມີໂປຣດ້ວຍ ກໍຄືສິ້ນປີເນີ້ຍ ເຮົາຈະມີພາຕົວແທນໄປເກົາຫຼີດ້ວຍ. ໂອ້ ວ້າວ ແລ້ວຢາກຮູ້ວ່າມີໂປຣໂມຊັນພິເສດບໍ່ ໃຫ້ສຳລັບຄົນທີ່ວ່າຢາກມາເປັນຕົວແທນ ແລະ ກໍຢາກເປັນລູກຄ້າປະຈຳ? อ๋อ ໂປຣໂມຊັນພິເສດສຳລັບຄົນລາວເນີ້ຍ ດຽວ ເຈົ້າ ສາມາດຕິດຕາມໄດ້ເລີຍໃນເພຈ YS ລາວ ໂອ້ ຄ່ະ. ຕິດຕາມໄດ້ຢູ່ເພຈເລີຍເນາະ ໃຊ່ YS ລາວ. ເຈົ້າເນາະ ແລະ ນີ້ກໍຖືວ່າເປັນຜະລິດຕະພັນອີກໜຶ່ງຢ່າງທີ່ມາແນະນຳໃນໄລຍະນີ້ເນາະ. ເອົາເປັນວ່າສຸດທ້າຍນີ້ໃຫ້ທາງສາວແພັດຢາກຈະຝາກຫຍັງເຖິງລູກຄ້າຄົນລາວທີ່ຕິດຕາມຮັບຊົມລາຍການເຮົາຢູ່? ค่ะ ก็ขอฝากผลิตภัณฑ์ใหม่ด้วยนะคะ อยากจะฝากให้คนลาวเนี่ยได้เปิดใจกับผลิตภัณฑ์จากประเทศไทยนะคะ ซึ่งไทยกับลาวเนี่ยก็เหมือนเป็นบ้านพี่เมืองน้องอยู่แล้วเนาะ เราก็เลยคิดว่าที่นี่เนี่ยเหมาะที่จะเป็นประเทศแรกที่เราจะนำเข้ามา ลองเปิดใจให้กับสินค้าของเราดูค่ะ เพราะอย่างที่บอกว่าแพทเนี่ยลองทานกับตัวเอง เพราะฉะนั้นเนี่ยแพทเข้าใจของคนที่อยากจะลดน้ำหนัก ไม่ว่าจะเป็นคนอ้วนหรือคนเคยผอมแล้วอยู่ดีๆมาอ้วนเนี่ย แพทเข้าใจดี เพราะฉะนั้นเนี่ยยังไงฝากตัว YS แล้วก็ YSD ไว้ด้วยนะคะ. ແລະ ນີ້ກໍຖືວ່າເປັນອີກໜຶ່ງຜະລິດຕະພັນດີໆ ທີ່ຢາກໃຫ້ຄົນລາວໄດ້ເປີດໃຈລອງໃຊ້ເບິ່ງເນາະ ແລະ ຂໍຂອບໃຈແຂກຮັບເຊີນພິເສດເນາະ ກໍຄືສາວແພັດທີ່ໄດ້ໃຫ້ກຽດມາໃນລາຍການຂອງເຮົາໃນມື້ນີ້ເນາະ. ຂອບໃຈຫຼາຍໆ. ໃຈຫຼາຍ. ເອົາເປັນວ່າສຳລັບຜູ້ໃດທີ່ສົນໃຈເນາະ ຢາກຈະເປັນຕົວແທນຈຳໜ່າຍ ຫຼືວ່າຕິດຕໍ່ໄດ້ໃນຕ່າງແຂວງ ຫຼືທົ່ວປະເທດລາວ ສາມາດຕິດຕໍ່ໄດ້ທີ່ຢູ່ ຫຼືວ່າເບີໂທລະສັບຕ່າງໆເນາະ ແຟນເພຈເນາະ ທີ່ຢູ່ໃນໜ້າຈໍປັດຈຸບັນນີ້ເລີຍທ່ານຜູ້ຊົມ. ແລະ ສຳລັບມື້ນີ້ຖືວ່າໝົດເວລາທາງລາຍການກັນແລ້ວ ຕ້ອງຂໍຂອບໃຈຊຸດພິທີກອນງາມໆຈາກ Ministry of Silk. ຂອບໃຈຊຸດພິທີກອນຊາຍຈາກ Men Founder. ແລະ ນອກຈາກນີ້ຂໍຂອບໃຈສະຖານທີ່ງາມໆໃນການຖ່າຍທຳສຳລັບອາທິດນີ້ເນາະ ໂດຍສະເພາະແມ່ນທາງດ້ານໂຮງແຮມເລີທາດຫຼວງດໍ ບາຍ ດີວາລີ ນັ້ນເອງ. ແຕ່ວ່າສຳລັບໃນຕອນນີ້ເນາະ ຖືວ່າໝົດເວລາທາງລາຍການແລ້ວ. ອາທິດໜ້າຈະມີແຂກຮັບເຊີນພິເສດຄົນໃດມາຮ່ວມໃນລາຍການ ຢ່າລືມຕິດຕາມກັນໄດ້. ແຕ່ຕອນນີ້ພິທີກອນ ແລະ ແຂກຮັບເຊີນຂໍລາກັນໄປກ່ອນ. ສະບາຍດີ.